ܐܢܬ ܒܬ ܦܝܫܬ ܫܟܡܢܐ ܬܚܘܬ ܐܩܠܐ ܕܡܠܬ̈ܐ ܐܚܪ̈ܢܐ ܒܕܫܫܝ ܠܘܟ. ܩܕ ܠܐ ܦܝܫܬ ܕܘܫܕܫܐ، ܓܪܓ ܗܘܝ ܠܘܟ ܚܝܠܐ. ܓܪܓ ܗܘܝܬ ܐܝܟ ܬܘܪܐ. ܠܐ ܝܠܗ؟ ܐܝܢܐ ܐܢ ܗܘܝ ܠܘܟ ܬܘܪܐ، ܐܚܟܝ ܡܘܫܟܚ ܠܘܟ ܚܝܠܐ ܪܒܐ ܓܢܒܪܐ، ܓܘ ܕܗܘ ܒܝܬܐ ܟܡ ܥܠܝܐ ܒܬ ܗܘܝܬ ܐܝܟ ܐܡܪܝܟܐ. ܒܬ ܗܘܝ ܠܘܟ ܚܘܫܢ، ܒܬ ܗܘܝ ܠܘܟ ܒܢܟ̈ܐ ܚܝܠܢ̈ܐ، ܒܬ ܗܘܝ ܠܘܟ ܟܪܚܢܢ̈ܐ، ܐܝܢܐ ܠܝܬ ܠܘܟ ܗܘ ܛܥܡܐ ܘܪܝܚܐ ܒܣܝܡܐ ܕܐܢܫܝܐ. ܩܐ ܒܘܬ ܕܐܗܐ ܐܡܪ ܠܗ ܗܝ، ܐܗܐ ܚܝܠܐ ܓܪܓ ܗܘܝ ܠܘܟ، ܓܪܓ ܗܘܝܬ ܐܝܟ ܬܘܪܐ. ܐܝܢܐ ܐܗܐ ܬܘܪܐ ܡܬܒ ܠܗ ܚܕ ܪܫܐ ܕܒܪܢܫܐ. ܐܗܐ ܚܝܠܐ ܕܦܓܪܐ، ܦܓܪܐ ܕܬܘܪܐ، ܓܪܓ ܗܘܐ ܬܚܘܬ ܡܕܒܪܢܘܬܐ ܕܚܕ ܗܘܢܐ ܥܠܝܐ، ܐܝܢܐ ܐܡ ܗܘܢܐ. ܠܐ ܗܘܢܐ ܐܢܫܝܐ. ܣܒܒ ܐܢ ܓܫܩܚ ܠܗ، ܐܝܬܠܢ ܠܐܟܐ، ܠܐ ܡܨܚ ܡܚܙܝܢ ܒܠܝ. ܘܠܐ ܦܪܝܡܢ. ܗܐ، ܦܪܡܢ ܚܠܨ. ܗܐ. ܬܓܐ ܕܡܠܟܐ. ܬܓܐ ܕܐܠܗܐ ܝܠܗ، ܗܘ ܬܓܐ ܩܕ ܝܠܗ ܒܪܝܫܗ، ܠܐ ܝܠܗ ܬܓܐ ܕܐܚܟܝ ܡܠܟܐ. ܗܪ ܗܘ ܬܓܐ ܝܠܗ ܐܘܕܝ ܒܚܙܝܬܘܢ ܒܪܫܐ ܕܦܛܪܝܪܟܐ ܡܪܝ ܕܢܚܐ. ܓܫܩܝܬܘܢ ܬܠܬܐ ܓܪ̈ܓܢܐ، ܗܘ ܝܠܗ ܢܝܫܢܩܐ ܕܟܘܣܝܬܐ ܩܕ ܝܗܘܐ ܓܢܗ ܐܝ ܟܘܣܝܬܐ ܢܝܫܢܩܐ ܕܐܠܗܐ ܢܒܘ. ܘܐܠܗܐ ܢܒܘ ܝܠܗ ܢܝܫܢܩܐ ܕܐܠܗܐ ܕܗܘܢܐ. ܒܣ ܐܗܐ ܗܘܢܐ ܠܐ ܝܠܗ ܗܘܢܐ ܐܢܫܝܐ ܐܝܟ ܗܘܢܐ ܕܝܘܟ، ܩܕ ܬܚܡܢܚ ܒܣ ܒܝܬܐ، business، ܒܟܬܐ، ܝܣܘܪܐ، automobile، ܘܐܢܝ ܡܢܕܝܢ̈ܐ. ܒܝܠ ܩܐ ܒܝܬ ܦܪܝܚ. ܝܠܗ ܚܕ ܗܘܢܐ ܐܠܗܝܐ، ܩܕ ܓܫܘܩ ܠܗ ܟܠ ܬܒܝܠ ܥܒܘܕܐ، ܟܠ universe ܓܫܘܩ ܠܗ ܐܗܐ ܗܘܢܐ ܐܠܗܝܐ. ܒܣ ܚܕ ܐܬܘܪܝܐ ܫܪܝܪܐ، ܠܐ ܝܠܗ ܚܕ ܒܪܢܫܐ ܩܕ ܐܚܟܝ ܬܚܡܢ ܒܠܫܢܐ ܐܬܘܪܝܐ ܩܐ ܐܬܘܪܝܐ، ܚܕ ܐܬܘܪܝܐ ܫܪܝܪܐ ܐܘܪ ܩܕ ܓܫܩ ܥܠ ܟܠ ܕܘܢܝܐ. ܚܙܐ ܠܗ، ܠܐ ܐܚܟܝ ܕܘܢܝܐ ܦܬ ܐܪܥܐ، ܐܝܢܐ ܐܘܦ universe. ܟܠ ܡܘܕܝ. ܣܒܒ ܐܚܢܢ ܟܠܢ ܝܘܚ ܗܕܡ̈ܐ ܕܚܕ ܦܓܪܐ. ܐܢ ܦܓܪܐ، ܦܓܪܐ ܕܐܝܬܘܬܐ. ܝܥܢܝ ܐܢܐ ܘܡܝܐ، ܐܢܐ ܘܐܝܠܢܐ، ܐܢܐ ܘܟܐܦܐ، ܐܢܐ ܘܐܢܐ ܒܝܬ ܩܘܪܒܬܐ، ܐܢܐ ܘܟܘܟܒܐ، ܫܡܫܐ، ܣܗܪܐ، ܟܠܢ ܝܘܚ ܝܠܕܢܘܬܐ ܕܐܘܕܐ. ܝܘܚ ܚܕ family. ܣܒܒ ܟܠܢ ܝܘܚ ܗܕܡ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܚܕ ܐܝܬܘܬܐ ܓܘܪܬܐ. ܠܐ ܝܠܗ؟ ܗܘ ܗܘܢܐ ܩܕ ܝܗܒܠ ܠܗ ܚܕ rhythm، ܝܗܒܠ ܠܗ ܚܕ system ܒܪܝܐ ܝܠܗ ܒܝܠ ܟܠ ܕܐܢܝ ܩܛܥ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬܘܬܐ، ܐܘܦ ܐܢܐ ܝܘܢ ܚܕ ܡܢܝܗܝ، ܗܘ ܗܘܢܐ ܐܠܗܝܐ ܐܢܐ ܓܪܓ ܗܘܝ ܠܝ. ܗܘܢܐ ܩܕܝܫܐ. ܠܐ ܝܠܗ ܡܥܢܝܐ ܩܕܝܫܐ، ܠܐ ܫܩܠܝܬܘܢ ܠܗ ܚܠܛܐ، ܠܐ ܝܠܗ ܡܥܢܝܐ ܩܕܝܫܘܬܐ ܩܕ ܐܙܠܚ ܥܘܡܪܐ، ܨܠܚ ܨܠܘܬܐ ܘܠܡܕܢ ܫܩܠܚ ܐܝܕܐ ܕܐܗܐ ܐܝܕܐ ܕܗܘ. ܒܣ ܕܐ ܗܡܙܡܢ ܠܐ ܝܘܢ ܗܡܙܘܡܐ. ܗܡܙܘܡܐ ܒܣ ܚܕ ܗܘܢܐ ܩܕܝܫܐ ܩܕ ܦܠܚܢܐ ܝܠܗ ܩܐ ܨܦܝܘܬܐ ܕܟܠ ܒܪܝܬܐ. ܬܓܒܪܬܐ ܕܡܝܐ، ܬܓܒܪܬܐ ܕܚܝܘܢ̈ܐ، ܬܓܒܪܬܐ ܕܗܘܐ، ܬܓܒܪܬܐ ܕfamily، ܬܓܒܪܬܐ ܕܫܒܒ̈ܐ، ܬܓܒܪܬܐ ܕܟܠ ܚܕ ܡܢܕܝ، ܐܘܦ ܩܕ ܚܘܛܩ ܠܘܟ ܠܬܓܒܪܬܐ. ܐܢܐ ܝܘܡܐ ܐܚܪܢܐ ܟܝܟܐ ܫܡܛ ܠܝ. ܬܢܘܟܘܢ ܚܕ ܡܢܕܝ ܩܐ ܓܚܟܐ. ܟܝܟܐ ܫܡܛ ܠܝ ܡܢ ܦܘܡܝ ܦܠܠ. ܡܘܚܙܐ ܠܝ ܩܐ ܟܠܦܬܝ ܪܘܦܝ ܠܝ. ܒܬܪ ܚܕ دقيقة ܡܘܚܙܐ ܠܝ ܟܝܟܐ ܦܠܠ ܘܪܘܦܝ ܠܝ. ܐܝܢܐ ܒܠܝܠܐ ܒܝܠܐ، ܠܐ ܗܡܢܝܬܘܢ، ܐܢܐ ܗܠ ܩܝܡܬܐ ܗܘܐ ܠܝ ܒܟܝܐ. ܠܐ ܡܢ ܡܪܥܐ، ܗܐ، ܠܝܬ ܗܝ ܡܪܥܐ. ܡܢ ܚܕ ܫܘܠܐ ܚܠܛܐ ܩܕ ܥܒܕ ܠܝ ܒܟܝ ܠܝ. ܝܥܢܝ ܩܐ ܓܢܝ ܐܘܚܫܐ ܡܘܪܚܣ ܠܝ، ܩܐ ܓܢܝ ܫܘܠܐ ܓܘ، ܒܠܟܐ ܙܘܕܐ ܡܢ 10 ܓܗ̈ܐ ܩܐ ܓܢܝ ܐܡܪܝ ܐܢܬ ܡܢ ܚܕ ܦܣܘܣܐ ܕܒܘܫ ܒܨܘܪܐ. ܝܥܢܝ ܐܗܐ ܟܝܟܐ 70 ܫܢ̈ܐ ܡܢܘܟ ܦܠܚ ܠܝ. 70 ܫܢ̈ܐ ܩܕ ܝܘܡܐ ܠܛܥܡ، ܝܘܡܐ ܠܒܘܣܡܐ. ܡܢܗ ܡܢܘܟ ܐܬܐ ܠܗ ܓܘ ܬܘܫܢܩܘܟ، ܓܘ ܚܕܘܬܘܟ، ܓܘ ܕܒܪܘܟ، ܓܘ ܢܘܩܐ ܡܒܝܢܘܟ ܝܣܘܪ̈ܐ، ܐܗܐ ܟܝܟܐ ܡܢܗ ܡܢܘܟ ܝܠܗ. ܐܕܝܐ ܦܣܪ ܠܗ، ܐܫܩܠ ܠܘܟ ܚܕ ܚܪܘܦܝ ܠܘܟ ܓܘ ܙܒܠܐ، ܠܐ ܚܕ ܛܥܢܬܐ ܕܡܢܬܐ ܡܢܗ. ܐܕܝܐ ܒܠܟܐ ܓܚܟܝܬܘܢ، ܗܝ ܓܚܟܝܬܘܢ، ܐܝܢܐ ܐܢܐ ܕܘܙ ܐܡܪܢ. ܝܥܢܝ ܠܐ ܗܘܝ ܠܘܟ ܚܕ ܝܣܘܪܐ ܥܡܗ؟ ܘܕܝܪ ܓܘ ܦܘܡܐ ܕܓܢܘܟ. ܗܠܐ ܠܐ ܡܢ ܒܕܠ. ܓܘ ܦܘܡܐ ܕܓܢܘܟ ܗܘܝܐ، 70 ܫܢ̈ܐ، 75 ܫܢ̈ܐ ܡܢܘܟ ܚܝܐ ܝܠܗ. ܚܕ party ܝܗܒܬ ܠܗ، ܚܕ goodbye party. ܚܕ appreciation. ܫܩܠܬ ܠܗ. ܥܒܕܬ ܠܗ ܛܥܢܬܐ ܕܡܢܬܐ ܡܢܗ. ܗܘܬ ܒܣܝܡܐ ܪܒܐ، ܐܕܝܐ ܒܥܝܢ ܛܡܪܢܘܟ ܒܚܕ ܐܝܩܪܐ. ܩܡ ܢܒܬ ܠܗ ܫܘ. ܠܐ ܐܢ ܚܕܟܐ ܓܫܩܚ ܦܪܝܫܬܐ، ܐܦܢ ܓܚܟܝܬܘܢ ܘܕܝ ܒܝ ܡܘܒܬܪ ܓܚܟܝܬܘܢ. ܐܝܢܐ ܒܥܝܢ ܬܢܢ، ܗܘܢܐ ܐܠܗܝܐ ܚܕ ܗܘܢܐ ܝܠܗ، ܗܘܢܐ ܩܕܝܫܐ، ܩܕ ܠܐ ܝܠܗ ܓܫܘܩܐ ܐܚܟܝ ܥܠܝ، ܓܫܘܩܐ ܥܠ ܟܠܗ. ܝܣܘܪܐ ܕܝܝ ܐܝܟ ܒܪܢܫܐ ܥܡ ܐܚܪ̈ܢܐ. ܩܐ ܒܘܬ ܕܐܗܐ ܐܒܗ̈ܬܢ ܓܢܒܪ̈ܐ ܐܬܐ ܠܗܘܢ ܗܘ ܬܘܪܐ ܝܗܒܠܗܘܢ ܩܬܢ، ܐܡܝܪܗܘܢ ܗܘܡܪ، ܓܢ، ܐܢܬ ܓܪܓ ܗܘܝܬ ܐܝܟ ܬܘܪܐ، ܓܪܓ ܗܘܝܬ ܬܘܪܐ. ܡܢ ܚܝܠܢܐ. ܐܝܢܐ ܐܢ ܗܘܐ ܠܘܟ ܐܚܟܝ ܬܘܪܐ، ܐܢ ܡܘܫܟܚ ܠܘܟ ܐܚܟܝ army ܚܝܠܢܬܐ، ܘܒܢܟܐ ܚܝܠܢܐ، ܘ technology ܚܝܠܢܬܐ، ܐܢܬ ܠܐ ܨܦܝܝ ܒܪܢܫܐ. ܐܢܬ ܝܘܬ ܐܚܟܝ ܬܘܪܐ. ܓܪܓ ܗܘܐ ܠܘܟ ܪܫܐ ܕܒܪܢܫܐ، ܘܪܫܐ ܕܒܪܢܫܐ ܐܝܬܢ ܬܓܐ ܕܐܠܗܘܬܐ، ܬܓܐ ܕܐܠܗܐ ܕܢܒܘ. ܝܥܢܝ، ܐܝܢܐ ܐܢܝ ܬܪܝ ܕܠܐ ܝܢܐ ܒܣ. ܐܕܝܐ ܐܢܬ ܡܘܫܟܚ ܠܘܟ ܚܝܠܐ، ܡܘܫܟܚ ܠܘܟ technology، ܟܠ ܥܒܝܕܐ ܠܘܟ، ܘܗܘܢܢܐ ܕܒܓܘܓܐ. ܐܡܪܐ ܠܐ، ܠܐ ܝܠܗ ܒܣ. ܚܫܒ ܠܗ ܚܕ ܡܢܕܝ ܐܚܪܢܐ ܕܣܢܝܩܐ. ܝܘܠܦܢܐ. ܝܘܠܦܢܐ ܩܡܘ؟ ܬܢܚ ܩܐ ܦܪܚܬܐ، ܚܕܟܡܐ ܒܐܡܪܐ ܩܕ ܓܠܕܐ ܩܘܫܘܢ ܓܪܫܚ ܡܐ ܚܙܚ ܬܡܐ. ܐܢܐ ܒܩܒܪܘܬܐ ܐܙܚ ܐܬܚ. ܗܘܝܢ speed؟ ܠܐ. ܚܐܪܘܬܐ، ܒܠܟܐ ܒܘܫ ܥܠܘܠ ܡܢ ܚܐܪܘܬܐ. ܩܐ ܦܪܚܬܐ ܠܓܒܐ ܕܗܝ ܕܘܟܬܐ ܕܠܝܬ ܠܗ ܬܝܡܐ. Eternity. ܡܨܬ ܦܪܚܬ ܓܘ universe. ܠܐ ܝܠܗ ܡܥܢܝܐ ܝܬܒܬ ܓܘ ܚܕ ܓܡܝ ܝܣܬ ܣܪܐ، ܗܐ، ܒܣ ܠܐ ܝܠܗ ܗܡܙܘܡܐ. ܒܬܚܡܢܬܘܟ ܡܨܬ ܦܪܚܬ ܠܓܒܐ ܕܚܕ ܩܕܝܫܘܬܐ ܒܘܫ ܥܠܘܠ. ܚܒܪܐ ܩܕ ܝܠܗ ܓܒܪܢ ܚܠܝܠ ܓܒܪܢ ܒܐܡܪܐ: ܠܒܘܟ ܫܠܓܬܐ ܡܢ ܕܗܘ ܡܢܕܝ ܩܕ ܝܠܗ ܟܐܦܐ ܘܦܪܙܠܐ، ܝܗܒܠ ܫܘܦܪܐ ܩܐ ܒܝܬܘܟ. ܠܒܐ ܫܠܓܬܐ ܡܢ ܕܗܘ ܠܒܠܬܐ ܥܠ ܕܗܘ ܛܘܪܐ ܩܕܝܫܐ. ܐܢܝ ܡܨܚ ܚܙܚ ܒܝܘܠܦܢܐ ܕܢܫܪܐ ܩܕ ܝܠܗ ܡܢ ܟܠ ܒܘܫ ܥܠܘܠ ܟܐ ܦܪܚ. ܐܢܝ ܬܠܬܐ ܩܢܘܡ̈ܐ، ܐܢ ܐܝܬܠܘܟ ܡܘܕܠܐ ܒܬ ܡܢܬܝܬ. ܘܕܝܘ ܠܐ ܗܘܬ ܓܘ ܕܐܢܝ ܐܗܘܠܬ̈ܐ ܪܒܐ ܪܒܐ ܚܫܟܢ̈ܐ ܘܠܐ ܫܦܝܪ̈ܐ، ܩܕ ܓܡܝܥ ܠܐܟܐ ܩܕ ܡܘ ܥܒܕܚ. ܘܠܐ ܡܫܘ ܐܘܪܚܐ. ܬܒܠܢ، ܗܘܡܙܡܠܢ، ܐܟܠܢ، ܫܬܝܠܢ، ܐܝܢܐ ܐܡܢܘܟܘܢ ܡܨܐ ܩܕ ܬܢܝܬܘܢ ܩܕ ܐܡ ܐܘܪܚܐ ܡܘܫܟܚܐ ܠܢ. Okay، ܐܕܝܐ ܒܬ ܐܙܠܚ ܒܝܬ ܦܬܢ، ܩܘܕܡܐ ܡܘ ܥܒܕܚ؟ ܘܓܒܘܬܐ ܕܝܝ ܐܝܟ ܚܕ ܗܕܡܐ ܕܐܗܐ ܓܡܥܝܬܐ ܡܘܕܝ ܝܠܗ؟ ܐܢܐ ܩܘܕܡܐ ܡܘ ܓܪܓ؟ Absolutely nothing. ܗܝܟ ܡܢܕܝ. ܩܡܘ؟ ܣܒܒ ܠܐ ܗܘ ܚܝܠܐ ܐܝܬܠܢ، ܦܓܪܐ، ܠܐ ܗܘ ܪܫܐ ܐܝܬܠܢ، ܠܐ ܝܘܠܦܢܐ. ܠܐ ܡܨܘ ܩܐ ܕܝܢ ܡܚܙܘܝܐ ܝܠܗ ܡܘܕܝ ܝܘܠܦܢܐ ܐܢ ܒܥܝܬܘܢ ܐܗܐ ܡܠܬ ܚܡܝܬܘܢ ܠܗ ܚܪܬܐ، ܩܕܡܬܐ ܕܟܠ ܓܪܓ ܐܙܠܝܬܘܢ ܠܓܒܐ ܕܬܘܪܐ. ܡܚܠܬ ܐܢܐ ܚܒܪܐ ܟܕ ܡܦܠܘܚܘܢ، ܚܒܪܐ ܩܕܝܫܐ، ܓܪܓ ܗܘܚ ܬܘܪܐ. ܚܕ ܬܘܪܐ ܡܪܐ ܕܗܘܢܐ، ܐܓܠܕܪ. ܘܗܝܓܗ ܫܪܚ ܦܪܚܐ، ܗܘܝܬܘܢ ܒܣܝܡ̈ܐ.